โอเคนะสรุปเสร็จจะมาเปียวมั้ยจมารุเยเอ็งเกฮาริกาอเมเรนลัสสะเนียมั้ยอัชินเนียมั้ยจมารุเยเอ็งเกฮาริกาอเมเรนมวยเป็ดใจไหลเนียมั้ยจมารุเยเอ็งเกฮามาอเมเรนเปียวชวนญิญญองเดตาหยาต้อฉิกเก่หมู่ริชิเนียมั้ยจมารุเยเอ็งเกฮามาอเมเรนพยาเตยาตันซีเวเนียมั้ยအဲ့ဓာရီကလလာဘာရီရဲ့အကြောင်းတရားတွေပဲအဲ့ဒီအကြောင်းတရားတွေတည်တည်ချချဖြစ်ခဲ့မယ်ဆိုရင်ကျမတို့အကျိုးတရားမျှော်ကိုခြင်းဆိုတဲ့ငွေဝင်လာခြင်းကကောင်းခြင်းတွေကိုသယ်လာခြင်းစစ်တော်မိတ်ဆွေတွေဝင်လာခြင်းကအရန်ကိုမှလွယ်ကူပါတယ်နော်လူတော်တော်များများကထင်ကြတယ်အဲငါနေတဲ့အရာငါတယောက်တည်းပဲနေတာတကားတွေလည်းဖွင့်ဆရာမလို့ပါဘူးငါတယောက်တည်းပဲအိတ်တာဖုံတွေလဲခါဆရာမလို့ပါဘူးအေးရအကျဲငါတယောက်တည်းနေတာဘယ်နေရာမှာပဲထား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 ဘယ်နေရာမှာပဲပလာထားပလာထားပြဿနာမရှိဘူးအဲ့လိုမျိုးထင်ကြเนาะအေးဆိုတာတယောက်တည်းပဲနေနေမိသားစုတစုနဲ့ပဲနေနေမိသားစုအများကြီးနဲ့ပဲနေနေအိမ်ငှားဘွားနဲ့ပဲနေနေခဏတာသွားတဲခိုတဲ့သူများရဲ့အိမ်ပဲဖြစ်ပါစေကိုနေထိုင်တဲ့တခဏအတွင်းမှာကိုယ့်ကိုလုံခြုံမှုစိတ်ချမှုအချမ်းမှုကိုပေးတဲ့အတွေ့အဲ့ဒီခိုးနားရနေရကကိုဘွားအတွေ့ရွှေပိတ်မှန်ပါပဲအဲကိုခိုးနားရရွှေပိတ်မှန်ကြီးကိုကိုကကျေးဇူးတင်ရမယ်အဲ့ဒီကိုခိုးနားရရွှေပိတ်မှန်ကြီးကိုအမြဲတမ်းသတ်ရှင်သတ်ရအောင်ထားရမယ်အဲ့လိုမျိုးကိုနေထိုင်တဲ့ကိုရဲ့ရွှေပိတ်မှန်ကြီးကိုကိုတရက်တာပဲနာနာတလတာပဲနာနာတနှစ်တာပဲနာနာငှားအိမ်ပဲဖြစ်ဖြစ်ဝဲအိမ်ပဲဖြစ်ဖြစ်မိဘအိမ်ပဲဖြစ်ဖြစ်ဘိုးဘွားပိုင်အိမ်ပဲဖြစ်ဖြစ်ကိုယ့်ရဲ့စိတ်ထဲမှာချစ်ခင်မြတ်လို့ဆိုတာနဲ့တေးသေးချာချာပြုစုယူရမယ်သတ်ရှင်ရေးတွေတေးသေးချာချာလုပ်မယ်အိမ်တွင်းအိမ်ပြင်မှာအများရန်မှွေးပြတ်နေအောင်ထားခဲ့မယ်ဆိုရင်ကိုကဘာတွေရလာနိုင်လဲကံကောင်းခြင်းဆိုတဲ့အရာတွေရလာနိုင်တယ်အိမ်ဆောင်နဲ့ကကိုယ့်ကိုချက်သွားတယ်ကိုယ့်ရဲ့ကိုယ်ဆောင်နဲ့ကကိုယ့်ကိုချက်သွားတဲ့အခါမှာပထမဆုံးကံကောင်းခြင်းဒုတိယကပါလဲဆိုတော့ကံကောင်းရင်လက်ပွဲမှာပဲလက်ပွဲဖို့အတွက်ကိုယ့်ကိုကိုယ့်အိမ်ကိုဝင်ထွက်သွားလာတဲ့အဲ့ကောင်မိကောင်ဆွေကောင်တွေလိုလာတယ်မိကောင်ဆွေကောင်ပေါများခြင်းဆိုတာရလာပါလိမ့်မယ်အိမ်သာတော့အဲ့လာတယ်တဲ့အိမ်မသာရင်အဲ့မလာဘူးတဲ့အဲ့လာမှငွေလာမှအဲ့မလာတဲ့အိမ်ကံကောင်းမှုတွေဘလို့လဲမရနိုင်ဘူးအဲ့ဒီအတွေ့ကိုနေထိုင်ခွင့်ရတဲ့အိမ်လေးကိုအမြဲတမ်းကျေစုတရားပွားများပြီးတော့တတ်ရှင်တတ်ရန်မွေးပြန့်အောင်ထားရမယ်ဒါဆိုလို့ရှိရင်ကျမတို့ရဲ့ဘဝမှာပေါင်းမော်သော energy တွေအမြင့်ဆုံးနေရာကကျမတို့ရဲ့အိမ်ပါပဲလက်ပွင့်လို့ကောင်းဆုံးလက်လာပါပွင့်လန်းစေတာကလည်းအိမ်ပဲပိယစံနေပွင့်လန်းစေတာကလည်းအိမ်ပဲကာကောင်းခြင်းတွေကိုသယ်ဆောင်ပေးတာကလည်းအိမ်ပဲဘာဖြစ်လို့ကျမဒီစကားပြောတာလဲခုနကကျမပြောပြီးသွားပြီကိုယ့်ရဲ့အိမ်မှာသတ်ရှင်သတ်ရစွာထားမယ်စနေတကြထားမယ်ကိုယ်ကနေပြီးတော့လာသမျှအဲ့တဲ့တွေကိုနှုတ်ချိုသာစွာနဲ့ကိုယ်မှာပေးเสียရမရှိရင်အပြုံးလေးကိုပေးကျွေးเสียရမရှိရင်ရေလေးကိုတိုက်ဘာတစ်ခုမှမရှိခဲ့ဘူးဆိုလို့ရှိရင်လှလှပပလေးပြုံးပြီးတော့သူပြောစကားလေးတွေကိုတည်တည်ချာချာနားထောင်ပေးတတ်တဲ့အကျင့်လေးတွေနဲ့ပဲနေခဲ့မယ်ဆိုလို့ရှိရင်အော်ဒီအိမ်ကတော့သူကတော့သူကလေအမြဲတမ်းပြုံးနေတတ်တာဒီအိမ်သွားလို့ရှိရင်လေအိမ်လေးကတတ်ရနေတာပဲတတ်ရှင်နေတာပဲသွားကျင်စိတ်လေးကပြင်းပြလိုက်တာဒီအိမ်မှာဆိုလို့ရှိရင်အိမ်ထဲဝင်တာနဲ့အမွှေးနှက်လေးကရနေတာဒီလိုမျိုးလူချင်းရင်နှက်လေချစ်တယ်လူချင်းနှက်ချစ်တဲ့အိမ်ကငွေဝင်ကောင်းစေတယ်အဲ့ဒီမှာအဲသူ့အိမ်လေးကတတ်ရနေတာဇနေရှိတဲ့အိမ်ပေါ့ဇနေရှိလို့သာတတ်ရတတ်ရှင်တဲ့အိမ်ကိုပိုင်ဆိုင်ထားတာပေါ့ဇနေမရှိတဲ့အိမ်ဆိုလို့ရှိရင်ဘယ်တတ်ရှင်ပါမလဲအလိုလိုနေရင်ကိုယ့်ရဲ့စံကိုပွင့်စီတာအဲ့ဒီအတွက်လလဘာနဲ့ပိယစံတွေပွင့်စီတာကိုယ့်ရဲ့အိမ်လလဘာနဲ့ပိယစံကိုယ့်ရဲ့နှုတ်ကကိုယ့်ရဲ့ကောင်းမွန်သောအိမ်ပေါ်မှာတတ်ရှင်တတ်ရမှုအိမ်ပေါ်မှာကောင်းမွန်သောချစ်ခြင်းမေတ္တာနဲ့ပြုစုမှုတို့ကကိုယ့်ရဲ့လလဘာကိုပွင့်စီတယ်ကိုယ့်ရဲ့ညက်နာပွင့်လန်းစေတယ်ကိုပြောသမျှကအော်သူတို့အိမ်ကလုတ်တဲ့မဟုတ်လားစားလို့ကောင်းမှာပေါ့တတ်ရနေတာကိုသူတို့အိမ်ကလာပိုးတဲ့ဟင်လားစားလို့ကောင်းမှာပေါ့သူတို့အိမ်လေးကတတ်ရနေတာကိုအိမ်ကပွားစီနေလို့ရှင်မစားနဲ့မစားနဲ့သူတို့အိမ်မှာငါကြည့်တာမတတိချင်းဘူးအဲ့လိုမျိုးတွေဖြစ်တာအဲ့ဒီအတွေ့လက်လာပါတွေပွက်တာအိမ်အဲ့ဒီအိမ်မှာမှအိတ်ခမ်းကအရန်ရေးကြီးတယ်ငါဖြစ်တယ်လို့အိတ်လိုက်မယ်ငါအိမ်မှာငါအိတ်တာပဲခရော့ခရူခရော့ဖြစ်တယ်လို့အိတ်လို့မရဘူးကိုအိတ်တဲ့အိတ်ရကိုအိတ်တဲ့အိတ်ခမ်းကအမြဲတမ်းတတ်ရနေရမယ်အမြဲတမ်းသတ်ရှင်းနေရမယ်အမြဲတမ်းစနစ်ကျနေရမယ်
อันนี้นะตายาตายเสียสนิทจานี่แหละบาพี่โลเลยจะมารู้ก็ก้องตัวอื่นๆอีกอันลงกูเอี่ยววินบีสุรานะงาทีนี้บาลูกแค่เนี่ยงาไปสั่งไปเล่าที่ยาลาเนี่ยมันได้พันไปลูกลูกด้วยลูกไหมงาทีนี้ด้วยไปลูกลูกแดงด้วยลูกเด็กก้องตัวอื่นๆกูด้วยละเอี่ยบอกมาแต่เนี่ยกูลูกลูกบีดอกกูว่าเนี่ยบีดอกก้องตัวอื่นๆกูด้วยมีสายสีดากันเลยเอี่ยบอกมาแต่เนี่ยกูไม่อยากทำเนี่ยกูเอี่ยวินมาเลยที่ยาตัดละสิเด็กไอ้ที่อื่นกูยังเอี่ยกับไม่เปลี่ยนเลยโซลูชันกูด้วยที่เนี่ยกับก้องตัวด้วยกูไปพิสิทธิ์กูยังเอี่ยยาเลยไอ้เช่นเสียไม่ใช่เป็นยี่ปัสสุพยาพยูพยาพิเนมสุยงกูยังกูสาวนักอะไรไม่ใจผู้ไอ้สาวนักอะไรไม่ใจผู้กูกูแทงอะไรสิ่งยิ่งยูวิโรเอี่ยกับเธอกูเห็นตัวเลยไอ้ที่เอชิงมาสิ่งก็ไม่จีเมลินเนี่ยไอ้เด็กเด็กไม่แน่เลยล่ะด้วยไม่จีเมลินไหมนิดเดียวนี่หางกูส่งได้เฉยมาสิไม่เปลี่ยนนี่เตะซาบอยู่ได้เฉยมาเลยสิเปลี่ยนลุยามาพบผู้เอริเอจเวกูยังเอียกะฉันกูยี่จีเดกูเตียนก็เตียนสวนนั้นลุเปลี่ยนอะไรกูยังบัวมากูยังเอียกูสวนนั้นสังลุท่าใจยามสวนนั้นสังลุเปลี่ยนลุสวนจะเว้นเว้นต่างอ่ะไปลุลุยามเลยสวนสักกูเนี่ยก็เลยยามละไม่พบผู้กูมาไปสั่งท่าได้ชาลีกูไปตัดตายแย่ๆเลยครับเตเตชาชาเลยสิเตเตชาชาสิเซบิบิลุโซลูชันกูยังส่งเลยเด็กกองอุลีเด็กมุ่ยมุ่ยเปียเปียช้าเอร่ากับกูยังเอียยแต่ยังเชื่อไหมเอียโนโลชินแต่ช้าจะเนี่ยเอาเปียเปียตีตัวรามยมหกเป็นเนี่ยปารมาส่งเนตเตลีมาปารมาส่งเอียโนดานเนี่ยปารมาส่งลูกปีเกล่ะงาเอียกูเตเตตัดตัดสิปีตัวปีสูเร่ปารมาส่งเอ็มแม่กูกูยังอังชูเอร่ากับกูยังบัวมาแต่กองเชื่อว่าปารมาส่งน่าไปไล่ด่าไปเอี่ยกูเด็ดๆแต่เข้าบีดอติงท่ากันยังเอี่ยวันเด็กข้าจารุสินเลยสิจิ้งนู่นเลยเฮ้ยถ้าจะมาลูกกูว่าเนี่ยบีดอบัวมาเอ็งเกะฮะไอ้ฉันยี่จีดูลูกกูเนี่ยเด็กกูไอ้เด็กเอี่ยกันเลยไอ้ฉันกูมายี่จีเด็กแล้วไปพูดด้วยจะมาเปลี่ยนตัวร้านเนี่ยเชื่อสิเนี่ยบีเนาะเนี่ยแบบตรงเอี่ยกูบัวเย่เอาเงินเช่นจ้าส่งเช่นด้วยไอ้ฉันกูมายี่จีเด็กเอียใครเดดีเอียมาสิบว่าจ่าเดดีเอียยังมังอารมณ์เลี้ยงอารมณ์ยันพิจเดดีเอียยังมังอารมณ์มีด่าสูรีผิวเผยพิจตัวเดสูรีต่อเช็คกับบ้าเลยเอียกูพิจตลุนี่เดแต่เช่นแต่ยังมึงไม่ชิวเอียบอกมาขณะขณะยันพิจสกามีอาจารย์ข้ามาเอียปูลาเดมาถ้าสุรากะตุยาตุยาเบสวยงามจ่าเดจำรู้กูยังบัวมาการกังเชนด้วยกูรู้จริงเนี่ยโซลูชันกูน่าจะมาเปลี่ยบีกูยังเองกูอันนี้นะแต่ฉันตายในอ่างท่าบีบะกูยังเองเลยมาไม่เปลี่ยนในอ่างท่าบีบะกูยังเอียลีดูกูตาตายยาสีบีบะโอเคถ้าโซลูชันกูยังเองมาดูเฉลี่ยดูสีนี้บีโซลูชันกูยังบัวเองตามาเอลามะเองตายยังบัวก็ตายมาสุดเลยเฉลี่ยกูจะมาตัวมั้ยเนาะเองอ่ะเลี้ยงเลี้ยงแต่ไม่ยากเลยเองมาจะมาเยอะชิดต่อไปได้จีจะมาเยอะชิดต่อเช่นไม่สวยนี่ก็มันมาเลยเองแต่มาเลี้ยงเลี้ยงทั้งมากังมุสุยนี่เจนใช่สิล่ะนี่เจนใช่ไม่ใช่แค่บุสุลุสิโน่ลุแม่ไปบ้างกูว่าเนี่ยบีโร่เลี้ยงเลี้ยงทั้งมากังเลยงานเนี่ยลุยาบาร์เรสุเรลุดีกับเยสลุแม่ลาไปบ้างเนาะเลี้ยงเลี้ยงทั้งมากังได้เองมากูว่าเนี่ยบีโร่เนี่ยทั้งยาละเส้นเปล่าเนาะเออเราจะมาตีเจมาร์เองเลี้ยงวันนี้ช่วยมาเก่าเนี่ยเนี่ยมากูเนี่ยเปลี่ยวละเนี่ยอะไรเส้นเปลี่ยวละเนี่ยอะไรเส้นไม่เปลี่ยวไม่เปลี่ยวจะมาตีเจมาร์เองแต่เชลล์มันลาไปบ้างจะมาหนึ่งเมลีที่คนนี้สั่งเมย์ดูมิเลียนาดูเคมิลเวนมิงลาบ้ามิเลียนาเงงเงงเงงมิงลาบ้าชุดตัวมิเลียนาแม่มานิลามิงลาบ้าชุดตัวมิเลียนาจะไม่อู้มิงลาบ้าจะนัดจะมาหนึ่งเมลีที่แม่แม่ชุดตัวมิเลียนาเก๋เก๋มิงลาบ้าแต่เช้าเราพีลาบีบาจะมากูจะโดนมีเนียนนะจะจูมาเมงลาบาคุณนี่เปลี่ยวละลีจะโดนมีเนียนนะไม่ไม่ช่วยเมงลาบาลีวินลีช่วยมาก่อนเนี่ยเองมาคุณนี่เปลี่ยวละแต่เช้าเราจะมากูไม่ลาบี no จะโดนมีเนียนนะสุวินเนียน no จะโดนมีเนียนนะนายจุ no จะโดนมีเนียนนะตบาวันเนี่ยสิ no จะโดนมีเนียนนะมามานีลา no โอเค no สุดเรื่องมีอะไรตัวจะมาเปลี่ยวไหมจะโดนมีเนียนนะโมโมเอ noมาม่าพิวชิดตัวมินเนียนะแม่มาเวชิดตัวมินเนียนะโอเคชิดตัวมินเนียนะรีจิสุมยายเดมาเรียนพี่เบเรจเวนอ๋อเลี้ยวเวนเลี้ยวช่วยมาเก่งได้เองก็แล้วเราบอกว่าอย่าไปสิบาร์เน
นาะเลเวเลถั่วไม่ก้องได้เองกะละละบากูเป้ยใส่ตาท้าไล่อูจม้ารออะแทชูมวาได้อะคามาနှလုံးသားလေးอ่ะยังม้อแจ็ดတယ်ရှင်အဲ့ဒီမှာနှလုံးသားလေးอ่ะม้อแจ็ดလာတဲ့အခါမှာจม้ารอရဲ့ชักราเซ็นเตอร์9ခုရှိတယ်လေဒီမှာငယ်ထိတ်တဲ့ခုชักราဒီမှာတတရမျက်လုံးชักราဒီမှာသရုပ်ชักราဒီနေရာမှာဟတ်ชักราဟတ်ชักราဆိုတာကလက်ချောင်းชักราကိုအင်းဆိုဆိုအာဟတ်ชักราဆိုတာကနှလုံးသားชักราเนาะချက်ချင်းမြစ်တာနဲ့သက်ဆိုင်တဲ့ชักราအဲ့ဒီချစ်ချင်းမြတ်တာနဲ့တက်ဆိုင်တဲ့ချက်ကရာလေးကအယံမွန်ကြက်တယ်သူမပြောဘူးသူနေရခက်တယ်အသက်ရှူလည်းခက်တယ်အဲ့ဒီအချိန်မှာအဲ့ဒီနှလုံးသားချက်ကရာလေးကပိတ်ဆို့သွားတယ်လင်းဝင်လေးတွေ့မကောင်းတဲ့အိမ်မှာနေရတဲ့အခါမှာအဲ့ဒီခါနှလုံးသားချက်ကရာလေးပိတ်ဆို့သွားတဲ့အခါကျလို့ရှင်ဘာဖြစ်လဲကိုချင်းစာနာတရားတွေခေါင်းပါသွားတယ်ရန်လိုစိတ်တွေများသွားတယ်ချစ်ချင်းမြတ်တာတွေနဲပါလာတယ်ဒီအိမ်မှာနေတဲ့လူတွေကလေဝင်လေထွဲမကောင်းတဲ့အိမ်မှာနေတဲ့သူတွေကဘာဖြစ်သွားလဲနှလုံးသားချက်ကရာလေးပိတ်သွားတယ်နှလုံးသားချက်ကရာလေးပိတ်သွားတဲ့အခါမှာရန်လိုမှုတွေများလာတယ်အလိုလိုနေရင်စိတ်တူတာတွေများလာတယ်နှလုံးသားချက်ကရာပိတ်သွားပြီလေဥပမာချစ်ချင်းမေတ္တာဆိုတာမရှိတော့ဘူးရန်လိုမှုတွေတအားများလာတယ်ကိုချင်းစာတရားကလည်းလုံးဝမရှိတော့ဘူးနှလုံးသားချက်ကရာပိတ်သွားတာအရင်ကြောက်ဖို့ကောင်းနေနော်ဘဝမှာနှလုံးသားချက်ကရာကအမြဲတမ်းပွင့်လန်းနေမှာအဆင်ပြေတာနှလုံးသားချက်ကရာပိတ်နေတဲ့လူတယောက်ကမစ္စရိယလည်းတအားများတယ်သူများရတာကိုပြောပြောရှင်ပေးနေတဲ့စိတ်မရှိဘူးအမြဲတမ်းနာလို့မနာလို့စိတ်တွေများနေတယ်အမြဲတမ်းရှင်ပြိုင်လို့စိတ်တွေများနေတယ်အဲ့ဒီလူကဘာဖြစ်လို့လဲနှလုံးသားချက်ကရာပိတ်ဆို့နေလို့နော်ဒါကြောင့်မလို့အဲ့ဒီနှလုံးသားချက်ကရာပိတ်ရင်လက်လာဘားတွေလည်းပိတ်သွားတယ်ငွေဝင်လမ်းကြောင်းတွေလည်းပိတ်သွားတယ်မိကောင်းဆွေကောင်းတွေနဲ့လည်းဝေးသွားတယ်ဘဝမှာကံကောင်းစေတဲ့အလုပ်ဆိုတာနဲ့လည်းဝေးသွားတယ်အဲ့ဒီအတွေ့လေဝင်လေထွက်မကောင်းတာကအရှမ်းကိုမှစက်ဖို့ကောင်းပါတယ်အဲဒါဆိုလို့ရှိရင်နှလုံးသားချက်ကရာလေးပွင့်လန်းဖို့အတွက်ဘာတွေလိုအပ်လဲပြည့်ရင်ပွင့်အောင်မလို့လိုအပ်မလဲလေဝင်လေထွက်ကောင်းလှုပ်ထားဖို့လိုအပ်တယ်ပြီးတဲ့အခါမှာနှလုံးသားချက်ကရာလေးပြန်ပြီးတော့အာကောင်းဖို့အတွက်စိမ့်လန်းဆိုပြတဲ့တဘာဝရှုခင်းတွေများများကြည့်ပေးဖို့လိုအပ်တယ်ပြီးတဲ့အခါမှာချစ်ချင်းမြတ်တာတရားကိုပြန်လဲမွေးမြူပေးရမယ်။ဒါကြောင့်မလို့ကိုယ့်ရဲ့အိမ်မှာလေဝင်လေထွက်ကောင်းအောင်အမြဲတမ်းတကားတွေဖွင့်ထားပေးဖို့လိုအပ်တယ်။အနံ့အသက်တွေကောင်းအောင်လုပ်ထားပေးဖို့လိုအပ်တယ်။ပြီးတဲ့အခါမှာလေကောင်းလေတန့်မဝင်တဲ့အခါမှာလုံးဝလုံးဝဘဝမှာနေထိုင်လို့မကောင်းတော့ဘူး။နော်။ပြီးလို့ရှိရင်ဘဝမှာလက်လာပါတွေဘာဖြစ်လို့ပိတ်ဆို့စေတာလဲ။အိမ်မှာပစ္စည်းတွေရှုပ်ပွားနေလို့ဟုတ်ပစ္စည်းလေးရလဲလွှဲပြလို့မရအောင်ကြောကြောအိတ်ဆိုလို့ရှိရင်နောက်တစ်ချိန်ပြန်သုံးလို့ရတယ်အမိုက်ထည့်လို့ရတယ်အဲထမိန်ဟောင်းလေးဆိုလို့ရှိရင်လည်းနောက်တစ်ခါကြမ်းသုံးလို့ရတယ်တစ်မျက်စီသုံးလို့ရတယ်တဲ့အဲဘယ်နေရာလဲအတတီအောင်ချစ်တော်မီလီယန်နာတတီအောင်မင်္ဂလာပါချစ်ချစ်တော်မီလီယန်နာလဲလဲမောမင်္ဂလာပါချစ်တော်မီလီယန်နာစုမောမင်္ဂလာပါအဲအင်းဒီအငယ်လေးတွေဆိုလို့ရှိရင်ကြမ်းသုံးလို့ရတယ်လက်နှုတ်လက်တီလက်တော့ဝဲလုံးလို့ရတယ်အဲ့ဒါလဲသိထားအောင်မဒီအိုးလေးကဟောင်းတော့ဟောင်းနေပြီဒါပေမဲ့ဘာလို့လို့ရလဲဩဒါငါဘာလေးလှော်လို့ရတယ်ဘာလေးလှုပ်လို့ရတယ်ဒါလဲသိထားလိုက်တယ်ဒီ plastic ခွက်လေးကဩနောက်တစ်ခါလိုတဲ့အခါကျလို့ရှိရင်သိလို့ရတယ်ဒီလိုနဲ့ဒီလိုနဲ့သိထားလိုက်တယ်အမှိုက်တယ်အိုးရိဆိုလို့ရှိရင်လဲတဆဲကြီးဝယ်ထားလိုက်တယ်မလိုဘဲနဲ့ပို့ပြီးတော့ဝယ်ထားလိုက်အများကြီးစီထားလိုက်တယ်အဲ့လိုမျိုးအဝမှိုက်တယ်အိမ်မူကိစ္စအမှိုက်တယ် plastic အမှိုက်တွေအဲ့လိုမျိုးအများကြီးစုထားလာတဲ့အခါမှာဘာတွေဖြစ်လာလဲဆိုတဲ့အခါကျတော့ကို့အိမ်မှာမလိုလားအပ်တဲ့အရှုပ်အထုပ်တွေများလာတယ်။ဟိုနားမှာလည်းတိုးလိုတွယ်လောင်းဒီနေရာမှာလည်းပေါ်စီပွားရင်အသုံးတက်လားဆိုတဲ့အသုံးမဲ့တက်ဘူးလွှဲပြစ်လို့ရလားဆိုတဲ့လွှဲပြစ်လို့လည်းမရပြန်ဘူး။အဲ့ဒီအမှိုက်တွေများလာတဲ့အခါမှာအိမ်မှာလက်လာဘာတွေပိတ်လာစေတယ်။အဲ့ဒီအတွေ့အိမ်ထဲမှာမလိုအပ်တဲ့အသုံးမလိုအပ်တော့ဘူးအသုံးမတက်တော့ဘူးဆိုလို့ရှိရင်ကိုကနေပြီးတော့အသုံးလိုအပ်တဲ့သူတွေစီကိုလှူပေးလိုက်ရမယ်ဆော့လော့ပေးလိုက်ရမယ်အဲ့ဒီခါကျလို့ရှိရင်ကို့စီကိုကောင်းမွန်သောလက်လာပါတွေစီစဉ်ဝင်ရောက်လာစေပါတယ်ဒါကြောင့်မလို့လက်လာပါပွဲဖို့ဒီလိုကိုကနေတော့ပေကန်တတ်တဲ့အချစ်ကကို့မှာမိကောင်ဆွေကောင်တွေပေါ်စေတယ်ကို့ကိုလူချစ်လူခင်ပေါ်စေတယ်အဲ့ဒီခါမှာကို့မှာလက်လာပါတွေကျွဲလာစေတယ်နော်ဒါကြောင့်မလို့ကို့အိမ်မှာမသုံးဘဲပို့နေတဲ့ပစ္စည်းတွေကိုမသိမ်းထားပါနဲ့လိုအပ်တဲ့သူတွေကိုပေးသိမ်းရင်ပေးပါလူသိမ်းရင်လူပါရောင်းသိမ်းရင်ရောင်းထုတ်လိုက်ပါ။အော်ငါကလေငငယ်ကလေစီးနေတဲ့စက်ပင်လေးကငါရဲ့အမှတ်တရဆိုပြီးတော့အိမ်မှာရှုပ်ပြီးတော့ထားထားတာတွေအများကြီးရှိ။
เอ็งงงงอ่ะตรงแค่ได้สวยเชลิมุเชลูกเอาท่าละติงท่าละไอ้ตรงมือเห็นดอกเบี้ยแม่เดียวสูบิโดอันย้ายท่าได้ดารุชีเอร่ารีก้าโกบัวมามาลูอับเป็นเนสุท่าได้ไม่ปุ่งไม่ปุ่งไม่ปุ่งรีพิจเตอด้วยโกบัวกูการกองเชลิกูไปสู้สีบาร์เลยนั่นจะเชจะมาแทบยอมไหมเอ็งมาอันเนี้ยนะจะก้าวไปบิดอันนี้เลยอันเนี้ยนะเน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 จะก้าวไปบิดอันนี้ได้เองนี่ละลาบะแสงกูมาไปสู้สีบาร์เลยอันเนี้ยนะတကားပိတ်ပြီးတဲ့အခါကျလို့ရှိရင်ဝင်လာမဲ့လက်လာပါတွေ ODA ကတကားပိတ်ထားတာပဲလေ ODA ကတကားပိတ်ထားတာပဲလေ ADA ကတကားပိတ်ထားတာပဲလေဆိုပြီးတော့ကိုကိုကောင်းတော့ကံကောင်းချင်းနေတယ်လာပြီးမဲ့မိတ်ဆွေရလည်းမလာတော့ကိုကိုနတ်မဆာမဲ့နတ်ကောင်းနတ်မြတ်တွေကလည်းမလာတော့ဒါကြောင့်မလို့အိမ်ကိုအမြဲတမ်းအမြဲတမ်းပိတ်ဆို့ထားခြင်းကလည်းလက်လာပါတွေပိတ်ဆို့စီတယ်နောက်တစ်ချက်အိမ်မှာမီးအမြဲတမ်းအမြဲတမ်းပိတ်ထားတတ်တဲ့အိမ်နေမီမီတာဘေကုံမှာစိုးလို့မီတာဘေကုံမှာစိုးလို့ပြီးတဲ့အခါမှာအဲငါအိမ်မှာဘာဖြစ်မှစိုးလို့ညာဖြစ်မှစိုးလို့မီတာပိတ်ထားတဲ့လူတွေဒါကလည်းလက်လာပါတွေပိတ်ဆို့စေပါတယ်အသိဉာဏ်တွေပိတ်ဆို့စေပါတယ်အမြဲတမ်းမှောင်နေတဲ့နေရာမှာနေတဲ့သူတွေကအသိဉာဏ်တွေကိုပိတ်ဆို့စေပါတယ်အဲ့ဒီအတွက်အသိဉာဏ်အလင်းဓာတ်တွေပွင့်စေခြင်းနဲ့ဆိုလို့ရှိရင်ကိုယ့်ရဲ့အိမ်မှာလင်းလင်းချင်းချင်းထားဖို့လိုအပ်တယ်။အသိဉာဏ်ပွင့်လန်းခြင်းကလည်းလက်လာပါဝင်စေခြင်းရဲ့တော့ချက်ပါဖြစ်ပါတယ်။ Okay ပြီးတဲ့အခါမှာကိုနေထိုင်တဲ့အိမ်ကြီးဟာကိုနေထိုင်တဲ့အိမ်ရဲ့ပတ်ဝန်းကျင်မှာမကောင်းသောအနတ်အသက်တွေရှိနေခြင်းကလည်းလက်လာပါတွေအများကြီးပိတ်ဆို့စေတဲ့အတွက်မနေ့အရာနိုးလို့ရှိရင်ကိုယ့်ရဲ့အိမ်ပတ်ပတ်လည်မှာအမွှေးနဲ့သားလေးတွေဖြန့်ပေးတာပြီးလို့ရှိရင်မေတ္တာလေးတွေပွားပေးခြင်းကကိုယ့်စီကိုကောင်းတော့လက်လာပါတွေလာစေတယ်။နတ်ကောင်နတ်မြတ်တွေမာစာမှုကိုရစေတယ်။ကိုယ်မှာဆုတောင်းစရာမလိုဘဲနဲ့ပီရစံနေပွင့်စေတဲ့ရှိ။ပြီးတဲ့အခါမှာကိုယ့်ရဲ့အိမ်မှာတယောက်နဲ့တယောက်သီးခန့်ခြင်း။တယောက်ပြောတဲ့စကားကိုတယောက်ကနေပြီးတော့အော် तू ကဒီလိုပြောတယ်ငါကဒီလိုပြောတယ်အဲ့လိုအလွဲလေးတွေဖြစ်နေတာကိုငါပြန်တက်ပြီးတော့နားထောင်ရမယ်ဆိုတဲ့ချစ်ချင်းမေတ္တာတွေပြည့်နေနေတဲ့အိမ်ကလည်းလက်လာပါတွေပြည့်နေစီပါတယ်တက်ကပြောလိုက်တယ်ငါကဒီလမ်းကိုသွားဖို့နေသွားဖို့ပြောမနေနဲ့ငါရင်သွားမှာနေသွားစရာမလိုဘူးနေရပါကောင်းလေအဲ့လိုမျိုးတယောက်နဲ့တယောက်အမီးအမုံမတဲအမြဲတမ်းပြောဆိုနေတဲ့အိမ်ကအမြဲတမ်းလက်လာပါကိုပိတ်ဆို့စီပါတယ်မုံနှမချင်းမှလည်းချိုသာစွာပြောဆိုခြင်းအိမ်ထောင်ဖက်နဲ့ဇနီးများပေါ်မှာလည်းချိုသာစွာပြောဆိုခြင်းနာဝင်အောင်တစင်းဟိုတောင်မှနာဝင်အောင်ပြောနေသေးတယ်ဆိုလို့ရှိရင်ကိုနဲ့အတူအများတန်းတူတကွာနေရတယ်ကိုရဲ့အိမ်ပေါ်မှာကိုရဲ့မိသားစုဝင်တွေအပေါ်မှာနားလည်အောင်ပုံမရှင်းပြဖို့တစ်တော်တယ်လို့ကျွန်တော်ထင်ပါတယ်စာဆိုပညာရှင်တွေအားလုံးကလည်းဒီအချက်ကိုဒီလိုပဲထောက်ပြသွားတယ်အဲ့ဒီအတွက်ကောင်းမွန်စွာအိမ်ပေါ်မှာဆက်ဆံခြင်းကအိမ်တွင်ဆက်ဆံခြင်းအမှုပညာမှာတစ်တက်လျောက်ပန်လက်လျောညီထွေအောင်ပြောဆိုခြင်းကလည်းအလွန်တရာကြီးမားသောလက်လာပါကိုဖွင့်ပေးခြင်းရဲ့တော့ချက်ပဲနော်ဒါကြောင့်မလို့အပြစ်ဆိုတာကလုံးဝမကင်းဘူးလူတိုင်းလူတိုင်းမှာ तू ကပြောတာကိုကိုနားထောင်လို့မရရင်ကိုပြောတာလည်း तू နားထောင်လို့ရမှာမဟုတ်ဘူး तू ပြောတဲ့စကားကိုကိုကနေပြီးတော့စိတ်ရှိသီးခံပြီးနားထောင်ပေးတဲ့အခါမှာကိုပြောခက်လဲကြလို့ရှိရင်လည်း तू ကလည်းကိုကိုစိတ်ရှိသီးခံပြီးတော့နားထောင်ပေးပါလိမ့်မယ်ဒါကြောင့်မလို့ကိုကနေပြီးတော့ကိုရမိသားစုဝင်တွေနဲ့ကောင်းမွန်သောစကားတွေကိုအမြဲတမ်းပြောဆိုတဲ့အခါမှာနှလုံးသားအေးချမ်းမှုလေးတွေရရှိစေမယ်၊နှွေးထွေသောမေတ္တာတွေစည်စင်းစေမယ်။အဲ့ဒီအခါမှာအဲ့ဒီအိမ်ကအလွန်တရာကောင်းမွန်သော energy တွေနဲ့ပြည့်နှက်နေပြီးတော့အော်ဒီအိမ်လေးကတော့လေသူတို့မိသားစုကစီလုံးညီညွတ်မှုရှိတယ်ဟဲ့။ငါတို့အပြင်စကားသွားမယ်ပြောနဲ့။သူတို့တွေကအရန်ကိုမှစွေးစည်းကြတယ်။သူတို့တွေကတဦးနဲ့တူရန်ချစ်ကြတယ်။သူတို့ရဲ့မိသားစုချစ်ခြင်းကငါတို့အတွက်တော့ဆန္ဒမူနာယူစရာပဲ။သူတို့မိသားစုကပောက်ပွားလာတဲ့သာသမီလား။ဩတန်ဖိုးကြီးတာပေါ့။သူတို့မိသားစုတွေကအမြဲတမ်းမေတ္တာတရားနဲ့ဆုံးမထားတဲ့သာသမီလေး။ကြက်ကြက်တန်တန်ပြောစရာမလိုဘူးဆိုပြီးတော့အလိုလိုနေရင်ဂုံတက်စေတဲ့ဘဝမှာမြင့်မာသောအခြေအနေကိုမိသားစုကပေးလိုက်ရင်နဲ့ပဲဘဝမှာမြင့်မာသောဘဝတွေကိုကိုယ့်ရဲ့သာသမီတွေကိုယ့်ရဲ့အိမ်ထောင်ဖက်တွေကရရှိသွားကြတယ်။နော်။ဒါကြောင့်မလို့အိမ်မှာလဲအရန်ကိုမှလလာပါပွဲ့ဖို့ကံပွဲ့ဖို့စမ်းပွဲ့ဖို့ဆိုတာမှာပီရစေသွားတောင်းစရာမလိုခဲ့ဘူးလက်ပွဲ့စေသွားတောင်းစရာမလိုခဲ့ဘူးအိမ်မှာပဲရေးကြည့်တယ်ကိုရဲ့နှုတ်တွေကမကောင်းဘူးအိမ်သားမှာလည်းနန်းစောနေတယ်ကိုကလည်းအိမ်မှာရိုက်ပြစွာပြောဆိုနေတယ်အာခက်ထန်မောင်းနှမ်းတွေပြောနေကြတယ်တူနဲ့တူအနိုင်လိုတဲ့စကားတွေနဲ့အမြဲတမ်းအိမ်ဟာပူနေတယ်ဆိုတဲ့လူတွေအတွက်ကနတ်ကောင်းနတ်မြတ်တွေမမားဆဘူးပြီးတဲ့အခါမှာကိုရဲ့အိမ်ကိုအမြဲတမ်းအတင်းအဖျင်း
ดูดารีกูขยันสิเดแล้วไปดารีกูขยันสิบาร์เดแต่จะมุลูกูอันเดียวว่ามาสิบาร์ละบารีก้ามองต่อสิ่งมุลูกูโลจินเนสโลชีคุณอาจะมาเปลี่ยนเอเชลีรีก้าแต่เอเชลีมันยากูยังเอ็งมาก้าลูอันเดียวตีเลสุรากูตีตีช้าช้าพิพิบบ้าลูได้ลูได้มาไม่ตีตีได้เอเชมาจ้ารอแต่ดารีรีอะดารีรีอะปอบปอบบาร์เดเอ็งมาลีอ๋อไอ้เช่นมาไม่กี่บาทเพียงเลยไอ้สามสิบไอ้นั่งมาบาทเพียงเลยไอ้ดังมาบาทเพียงเลยไอ้ยังมาบาทเพียงเลยไอ้ทางงานลงหมดตู้เอฟเอลุไอ้ตู้เอฟเอลุหมดลูกต่อมางานอะไรเลยยาระไปได้ไหมไปแล้วยามางานลูกทำไม่สุดเลยสุบงทาร์เลยไม่ดีที่ได้ข่าวมาไอ้งานคลิ้งเงยรุ่งงานแม่เดียงานอภิวรุ่งงานแม่เดียงานยาจางเงยรุ่งงานแม่เดียแม่เดียแม่เดียสุดเลยปงลูกเลยไม่ยากลูกพี่อะไรเนี่ยมีอะไรไม่ดีสิที่ได้ข่าวจ้าลูกสิกูยังไม่เนี่ยไอ้เช่นนั้นจ้าลีมาไอ้เมื่อเนี่ยจ้าลีรู้เพียงไม่ต้องนั่นเลยดูกูเพียงไม่ต้องมีตาเดียวป้อนมีเนาะกูยังมีตาสุดเท่ามั้งกูยังตาต้องมีดูกูเลยมีตาเป้กูยังเข้มงวดแต่กูยังสนิมยาป้อนมาเลยมีตาเป้วิโดชูตาสว่าเดี๋ยวสุดเสียงแก้มสูรุษีและลาบาด้วยปิยาสิกาตัวดังเสียงลูกเอบุงวยเวียนเช่นด้วยลูกเช่นลูกเอบบ๊อบบ์เอด้วยปิยาสิกาตัวดังเสียงลูกเอบุการกังผู้สูบิโดการกังเช่นและเพื่อด้วยตัววิโดดังเสียงลูกเอบับุกูเองเช่นมาเป้กูยังการกังเช่นและลาบาด้วยปิยาสันเนแล้วไปเช่นนี้ก็อินเทอร์มาเป็นสิ่งนี้ไปเลยแต่จำลูกเอ็มเย่เนอเอ็มเย่เนจะมารู้กับพ่อลูกเป็นลูกลูกเลยกูพูดว่ากูลงชงสีแค่ได้ก็กูยังเอ็มเย่กูยังเอ็มลูกตั้งมาเลยเดนนี่แต่งลีลีแต่งเนี่ยจะเลยปาลีทุราราดังมาเส้นลงชงมือสีเดนพูดละเขาเจ้แต่จำลูกกูว่าเอ็มเป็นยาเป็นโอเอ็มแต่ตากองกองเนี่ยนี่เช่นแค่เดสูรุษีกูอันนี้ไปแล้วกูง้าวิเนียร์เรนเนียร์ไปพี่ๆกูตองวิเนียร์เรนเนียร์พี่ๆขนาดเด็กผิวเด็กคุยเรนเนียร์พี่ๆกูเนี่ยแทงคุยเรนเอ้ยเอ็มโมกูกูเปิดเรนเนียร์ลีกูเจสุเตมาเอ็งลีกูเจสุเตมาลีโลเจสุเตียปวามีอาชิงก้ากูบอกเธอกูกูรู้เจเนเอชาลวยกูชอบมุ้ยสวะยาสีลาบูเอ็ดเวอดีก้าต่อเชฟพี่เคเรนจะมาสูรุษีจะมากาลักษาสาวปวานิบิโรจีเป็นลายอะไรตุพี่เตเอ็ดเวจะมาโรมาไอทางจ่าได้เฉยไหมมีโอกาสเลยราคาซาจะมาเลยราคาซาราคาซาสุดหรอตุลูซานเนี่ยกูลูซาแต่ละแต่ละอันเองมีโบสุระไม่รวยแต่ถ้ามีมวยละได้ขาโบสุเอ้ยด้วยจะมาไอเดลูลูเฉียงแค่ไหนจะมาไอยังวันเนี่ยแค่ไหนงาบว่ามาพี่ไหนบ้างล่ะหูไหนพูดบ้างล่ะสุดหรอถ้าเป็นแม่จะมาโรก้ากูไปเองมีมหูจะคู่มหูคู่บางเมียเมียสาวกูไปใส่ตัวอะไรพาพี่รู้เลยจะมาเมียเนี่ยกูรู้จะเนี่ยยาลีกูเมียเนี่ยสิทธิ์การสวยเมียเลยยาบาสิรู้เลยสุดดังเนี่ยยาสิทาเรยารีกูมาเลยจิสุดเองจะมาก็เองรู้เชิญรู้ไปรู้สุดดังยิ่งไปรู้สิคุยไปรู้ยาอะไรสุดอะไรจะมาลูกด่าไปพาพี่รู้เลยกูมาเป็นสามสิ่งเนาะกูมาสุดดังเช่นมีดาบูเช่นมีหัวเช่นลูกพูดเป็นสามสิ่งดีเลยลีเขาจะมูละเออรู้ไปจะมาในท่านเนี่ยเสียคุณเนี่ยจ้าเรข้าจ้ารู้งาแล้วข้าสาวบัวกูสโลไลไหมจะมามีด้าส่วนในท่านจะเสกอะไรกันนี่สโลไลดาวงารู้บัวเสียเยด้วยแล้วข้าสาวบัวกูสโลตรงไหมสูบิโดเสียซาบิโดส่งพี่บิโดสโลบิโดกูบัวกูจูซาจูซาจูซาบิโดกูไปบัวกูชัดดีลาเรข้ามากูเย่บัวเตเตลีเตเตลีเตเตลีด้วยกันนี่สูสังเย็นเนี่ยบัวกูรู้จริงเนี่ยบัวกูพี่จริงเนี่ยจริงเนี่ยวูชาวไลถ้าเป็นแม่บัวรักกูชาวไลเด็กข้ามาเดี๋ยวตลอดมันรวยวูเดี๋ยวถ้าเราไม่รวยบุษบีไหมเลี้ยงโชลุไม่ยากจะมาเราบวกกับข้าดีมือเรียยจงลาบีไหมเลยเนี่ยเจ้าพี่ตัวอะไรงาเจ้าพี่ตัวอะไรเนี่ยต้องพิจิลงาต้องพิจิลเนี่ยล่าสารเนี่ยลูกเนี่ยในบีเราตุ้งยาลูกดีลูกแต่ข้ามากูไปลูกไปลูกบาลาที่ลูกสิบว่าชาบาลาแต่ข้ามาจะมาไม่พิจิลกูตุ้งไปแต่เราเนี่ยช้าอังต้องได้พิมพ์มาช้าอังสุดเลยถ้าเป็นแม่จะมาก็เป็นเสียงการลูกพิจิลเลยเวลาเรื่องวิริปมาปวามยาพูดด้วยจะมากะตาสีท่าท่าเลยปวามยาเลยสุดเลยลูกงานมีกูจะมาเนี่ยด้านลูกเลยลูกท่าสีดาริกาไปเลยตาสีท่าท่าเลยปวามยาเลยสุดเลยมือกะกูมีกูเลยกะดีเต็มมาเวไลเดมีกูเลยดีเต็มมาเวไลเดแต่พูดกะติเนสเติเนสกูเซนเนท่าท่าไลเดสูรุษีนางเซนเนมาติเนทางเนพี่กังพี่ตัวเลยเออลูมิวยาลีดูกูจะมากันเนี่ยนะสุเลสุทาชีเดบัพเพลูเลยจะมาเลยยังกูอาจาระจะมามามีเดเล่มามาเลยไม่ใช่เหรออ่ะจะมามาเองสุราเลยเว่เออลูมิวบัวมาจะมาฉันอ่างเงยเกียคลีนเนี่ยงูด้วยอะไรเฉยที่จะมามาเองสุราไม่ใช่เหรอมีสุราเว่ยอปอเออลูเฉยมาจะมาตีด้วยอะไรกั
จะมาภาษาอังกฤษจะเป็นสูบิโดแต่พูดเนเรมีอูเวเรแต่พูดเนเรมีเรกูเวเวบิโดสูเรแต่เนสีปูยังเปียงยังเรแต่เนจีราเปียงเวเรจะมาช่วยเทมีอูปูใจเดบาพิลุเลยเอสังกูมางวยปวายลุยเอลุมีปงซามีเนบัวกูภาษาเอกังกูตีทางแค่เรจะมาเฉยยาได้มางวยปวายเสมาเอลุตุยกูเอเมียเรจะมาลุกตะคู่เดเนไปรอมาชั่นมันเลยจม้าลูกกูตรงเลี้ยมอเมริกันลูกเด็กงูเด็กแพ้แพ้ก็อเมริกันเว้นสิถ้าจำไม่หลุดเลยจม้าเย่เต็นันตูด้วยกูสิบวันเย่มาแค่แค่นี้เด็กงูเว้นแล้วจม้าก็มุ่งสุดเลยลูด้วยด้วยแพ้แพ้เอเยียก็งูเว้นสิเด็กเต็นันกูลาเต้จ้าลูกจม้าเบียวละมาพิลูเลยจม้าดีลูกเชนิมอยู่ยังหลังเบียวเล็บไปแม่จม้าเปลี่ยนท่าลานัยจม้าเป็นตุ้งสีมามางาอกุญีแบบว่างาอกุญีมาเปลี่ยกูกูได้มาตามมันสิเดกูเลี้ยงกูเปลี่ยนท่ายามะกูบอกกูตัดทิ้งยามะสุดเลยสิกะจะมาเย็นลงตามมีเนื้อลูกไปเอลูกส่วนมีส่วนลูกท่าเชิงกันเลยกูบอกมาเอ็มเย็นแล้วกูกูกูอาโกเชิงกันกูบอกด้วยการกังเชิงกูเอ็มเย็นแล้วเตยูลาไปเลยแต่จะมึงกูบอกมาง้าวประตูว่ามันกูหนีไปลูกง้าวบัวรอประตูว่าเล่นไม่จีลูกง้าวบัวรอพาด้วยเจ้าสุดเลยยืนอยู่มือเวกูเสียบีดอทีนี้ดิฉันก็นี่วิสาบีดอและลาบาริกูเองกี่หามาไปกูพูดไรปะการกังเชนเด็กกูเองกี่หามาไปกูพูดไรปะเอริกการกังเชนเด็กพูดพูดด้วยต่อเฉลี่ยกูจะมาเปลี่ยวไปไหมทีนี้และลาบาริการกังเชนเด็กกูอาลงอาลงและเป็ดเชนเด็กปีอาสันเด็กสุรากูเองเทมากูกูได้พิลโลโลชาเรชาเรพิจเจอด้วยงวยกงแคมบีดอประตูบาลูไปบาประตูบาลูไปบาสุบีดอบาบีดอมาลูกจ้าบ้านเนี่ยวันนี้ดิฉันก็เนี่ยวิสาแม่เนี่ยแม่เนี่ยอยากนูรู้เชื่อกูอยากเอเชียเลยมาเอ็มวีเลยเนี่ยลองไปบ้านนี่ตาลีเรียกว่ามีอะไรบ้างไอ้ที่มันไม่รู้อะไรอยากรู้กูสอดทุกไปบ้านนะงูเวียนเสือพูดด้วยแล้วลาบ้าพูดเสือพูดด้วยยงเดียตุเรียกลูกบ้างูเช็ดเชื้อเวลามารอตีชาเร่แม่เนี่ยพยายามรู้เชื่อไอ้เด็กสองลูกมันไม่รู้อะไรไม่รู้กูเชื่อทุกกูแต่เช้าลูกมันไม่รู้อะไรไม่รู้กูเชื่อทุกบีบีสูรู้เชื่อเองกูเอ็มวีเลยเนี่ยพี่บีบีสูรู้เชื่อเอเชียมาก็อย่าเอเชียมาลูได้มาเชโตอวตอทาราไปเนาะเชโตอวเลโกเผยไลเชโตอวเลโกเผยบิลูบิสุลุชินเชโตอวเยออกไปมาซาเลโอผิวบิลุชินเชโตอวโกเปลี่ยนขึ้นไลบาอะลอเตียมากางกองละป่วยฉินโกยาชิเซมาဖြစ်ပါတယ်ဒီနေ့ပေးတယ်အချက်လေးကိုတေချာလိုက်ကြည့်လိုက်လို့ကြည့်လိုက်ပါဦးတကယ်ကိုဝင်ဝင်စီမှာဖြစ်ပါတယ်ကျွန်မပေးထားတဲ့အဲ့ဒီမှာကွန်ရွယ်သူမဟုတ်ကရဝေးရွယ်သူမဟုတ်စီပြတဲ့တရွတ်တရွတ်ပေါ်မှာရှစ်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 လို့ရေးပြီးဆိုလို့ရှိရင်ကိုကနေတော့ကိုစီဝင်လာနိုင်တဲ့ငွေပမာဏလေးကို manifest လုပ်ပြီးတော့ရေးထားလိုက်ပါရေးပြီးတော့အဲ့အသေးရွက်လေးကိုအမြင့်တနေရာမှာတင်ထားပါအဲ့သေးရွက်လေးကပျောက်သွားရင်လည်းပျောက်သွားနိုင်တယ်သူမအဲ့သေးရွက်လေးကခြောက်သွားရင်လည်းခြောက်သွားနိုင်တယ်ခြောက်သွားတဲ့ကိုမလို့တော့ငွေတွေလည်းဝင်သွားပြီးဆိုလို့ရှိရင်ဆော့လိုက်လို့ရပါတယ်အဲ့သေးရွက်လေးကိုကိုကနေပြီးတော့ငွေတွေဝင်လာပြီးဆိုလို့ရှိရင်မိနေလို့ညှိုးသွားမှအမှပါမပြဿနာမရှိဘူးမန်နီစက်ကလေးသာဖြစ်တဲ့အတွက်တတိယတဲ့အချိန်လေးမှာဆော့လဲရပါတယ်လုပ်ကြည့်ပါတကယ်ကိုငွေဝင်ပါတယ်နေ့ရက်တိုင်းမှာလာပြောကြတယ်တချေရေးငွေဝင်နေရှင့်မမရေးငွေဝင်နေရှင့်သမီးရေးငွေဝင်နေမမလေးရေးငွေဝင်နေဆိုတဲ့စကားကနေ့တိုင်းကျွန်မမှာကြားနေရပါတယ်အဲ့အတွက်ယုံတဲ့သူတွေလိုက်လုပ်ကြည့်ပါလက်ပွေစေဖို့နှစ်ချက်ကျွန်မပေးသွားပါတယ်တေချာလိုက်လုပ်ကြည့်ပါငွေဝင်ကောင်းပါလိမ့်မယ်ကျေးဇူးများတင်ပါတယ်ဘိုင်ဘိုင်